ଉଚ୍ଚ କୋଭିଡ୍ ମୃତ୍ୟୁର ସତ ରହସ୍ୟ। ମଲ୍ଲେ ଯେତେ ପୋଡ଼ା ହେଲେ ସେତେ ହିସା ବଡ଼ୁଆ କଲା କିଏ କେତେଟା ଶବ ତଥାପି ଏଇ କରୋନା ଭିତରେ 189 ସନାତନ ଧର୍ମାବଲମ୍ବୀ ତା ଭିତରେ ଇସାଇ ବାଲା ବି କେତେ ଯାଇଛନ୍ତି ମହମ୍ମଦ ବାଲା ଯେଉଁଠିକି ଯିବା କଥା ଯାଇଛନ୍ତି ମୋ ପାଖରେ ହେଇଛି 189 ଆଉ ଗୋଟେ ହେଇଛି ଭୁବନେଶ୍ୱର ସର ପରମିଶନ କରିକି ନେଇକି ଆସିଥିଲା ସେଟା ବାପା ଯେଉଁଠି ସତ୍କାର କରିବା ପାଇଁ। अरुण कुमार करंक एही बयान ही खोली देछि बालेश्वर कोविड मृत्यु संख्यार असल खेल को पदारे पकाई सरकार संख्या लुचाइबार प्रयास नजर पकांतु ओडिशा कोविड डैशबोर्ड उपरे एठारे उल्लेख करा जाइछि बालेश्वर अक्टोबर 18 सुधा कोरोना मृत्यु संख्या 62 हेले अरुण बाबू कहउछन्ते से 198 कोविड मृतकंक शव सत्कार करिछन्ते। अरुण कुमार कर हेउछन्ति मुक्ति द्वारर मुख्य सेवक बालेश्वर मुक्ति द्वारर ही कोविड मृतकंक शव सत्कारर पई रहिछि अनुमति ये तो गला साखींक बयान एबे नजर पकाइबा एक्सक्लूसिव दस्तावेज उपरे। ये हेउछि मुक्ति द्वार स्मशान रेकर्ड्स एतिरे कोविड मृतकंक ना ताको फोन नंबर मृतदेह केउ हॉस्पिटल ओणा जाइछि ता उल्लेख करा जाय छे। कोविड रे मानंकर मृत्यु होइतबा पे उल्लेख रहै छे ता सहित एतिरे सरकारी बाबूंकर दस्तखत भी रहितबा से कहउछन्ते अर्ग सातरे लागितबा एही दस्तावेज कहउछि बालेश्वर रे कोविड मृत्यु संख्या मात्र 62 नहे जथेष्ट अधिक आम हातरे जेतिके डॉक्यूमेंट रहै छे सेतिरे कोविड संख्या 110 रु अधिक आउ जे सब सत्कार करिछन्ते से कहउछन्ते कोरोना समय रे से 189 सब सत्कार करि सारिलेनी आउ जणक पिछा 2500 हिसाब रे प्राय 5 लाख टंका तांकर पाइबार अछि बोली भी कहउछन्ते अरुण कर पर नॉन ऑफिशियल निकल छि सब एगुडा मु खाली कागज तक रखे ताको गाली देला परे ज्योति हॉस्पिटल वाला उठे जरेक्स बर्तन पठाउ छि बाबा जा जा हमर गुटे अतिथि जाला तांको ड्राइवर गुटे रखु छि तांको लोक जे आछन्ते ଏବଂ ମୋ ପାଖକୁ କିନ୍ତୁ ଡିଷ୍ଟ୍ରିକ୍ଟ ହେଡ଼କ୍ୱାର୍ଟର ମୋ ପାଖକୁ ରେଗୁଲାର ଆମର ଏକ୍ଜିକ୍ୟୁଟିଭ ଅଫିସରକୁ ଯେ କେଉଁଠି ପ୍ରୋସେସ୍ ଭିତରେ ହେବ ଏମାନେ ଡିକ୍ଲାରେସନ୍ ଦେଇଛନ୍ତି ଯେ ମୁକ୍ତି ଦ୍ୱାରରେ ହେବ ସେ କାର୍ଯ୍ୟଟା ବି ରଖିଛି ମୁଁ ସେଇଟା ଆସିକି ଗୋଟେ ହେଇଛି ଆମ ପାଇଁ ସାବାସୀ ନେଉଛନ୍ତି କି ସୁରୁଖୁରୁରେ ସେଠି ଚାଲିଛି ସତ୍କାର ଆଜ୍ଞା ସାବାସୀ ନେଉଛନ୍ତି ସେମାନେ କେତେ ଆପଣ ବାକି କରୁଛନ୍ତି 5 ଲକ୍ଷ ପାଖାପାଖି 5 ଲକ୍ଷ ପାଖାପାଖି 100 ଲକ୍ଷ ହଁ କରୋନା ସମୟରେ ହଁ ଆଉ 189 ହିସାବ କରିଦେଉନାହାନ୍ତି 225 ବାଲେଶ୍ୱରରେ ମିଛ କୋଭିଡ ମୃତ୍ୟୁର ସତ ରହସ୍ୟ ରାଜ୍ୟ ସରକାରଙ୍କ କୋଭିଡ ପରିଚାଳନାର ଅସଲ ଚିତ୍ରକୁ ପଦାରେ ପକାଇ ଦେଇଛି। ବାଲେଶ୍ୱର ତ ଭାତ ହାଣ୍ଡିରୁ ଗୋଟିଏ ଭାତ ସତ ଥିଲେ ସାଂଘାତିକ ରାଜ୍ୟର ବିଭିନ୍ନ ସ୍ଥାନରୁ କୋଭିଡ ମୃତ୍ୟୁ ସଂଖ୍ୟା ଚାପିବାର ଅଭିଯୋଗ ବି ଆସିଛି। ଭୁବନେଶ୍ୱର ସତ୍ୟନଗରରେ ବି ଯେତିକି ପଡ଼ା ଯାଉଛି ତାଠାରୁ ଯଥେଷ୍ଟ କମ୍ ସଂଖ୍ୟା ଦର୍ଶା ଯାଉଥିବାର ଅଭିଯୋଗ ବି ସାମ୍ନାକୁ ଆସିଥିଲା। ଏବେ ବଡ଼ ପ୍ରଶ୍ନ, କାହିଁକି ଏ ସଂଖ୍ୟାର ଖେଳ, କାହିଁକି କୋଭିଡ ମୃତ୍ୟୁ ସଂଖ୍ୟାକୁ କମ୍ ଦର୍ଶାଉଛନ୍ତି ସରକାର? ମୃତ୍ୟୁ ହାର କମ୍ ଦର୍ଶାଇ ବାହାବା ନେବାର ଏ ପ୍ରୟାସ କି? ଉତ୍ତର ଦେବେ କି ସରକାର ଓ ପ୍ରଶାସନ? ବାଲେଶ୍ୱରରୁ କ୍ୟାମେରା ପର୍ସନ ଆଦିତ୍ୟ ପଣ୍ଡାଙ୍କ ସହ ସନ୍ତୋଷ ଜେନାଙ୍କ ରିପୋର୍ଟ, ଅର୍ଗସ ନ୍ୟୁଜ।